ܝܠܘܦ̈ܐ ܠܐܟܐ ܐܝܬܠܢ، ܬܡܡܚ ܣܗܡܐ ܕܝܢ ܡܢ ܡܘܬܪܢܐ ܕܒܟܬܝܪܝܐ. ܐܝܬܠܢ ܒܟܬܝܪܝܐ ܝܠܗ ܡܘܬܪܢܬܐ ܘܡܢܚܝܢܬܐ. ܗܠܒܬ ܗܠ ܐܟܐ ܗܠ ܕܐܝܐ ܝܘܚ ܡܨܘܬܐ ܒܘܬ ܡܘܬܪܢܐ ܕܒܟܬܝܪܝܐ ܓܘ ܚܝܘܬܢ. ܐܡܪܢ ܬܢܝܬܐ ܨܢܥܬܐ، ܨܢܥܬܢܝܬܐ، ܐܝܬܠܢ ܦܝܫܐ ܡܘܦܠܚܐ ܓܘ ܕܘܪܬܐ ܕܣܘܬܬܐ ܕܢܝܬܪܘܓܝܢ، ܐܝܬܠܢ ܘܐܢܢܩܝܬܐ ܝܠܗ ܓܘ ܚܘܠܡܢܐ ܟܘܟܒܐ ܕܐܪܥܐ، ܣܒܒ ܝܠܗ ܛܒܐ ܠܟܠ ܚܕ. ܕܐܝ ܕܐܬܚ ܡܕܟܝܬܐ. ܡܦܠܚܐ ܒܟܬܝܪܝܐ ܘܒܪܝܐ ܚܝ̈ܐ ܡܪܘܪ̈ܘܢܐ ܐܚܪ̈ܢܐ ܐܘܦ ܓܘ ܕܘܪ̈ܝܬܐ ܕܛܢܦܘܬܐ، ܝܥܢܝ تلوث، ܡܕܟܝܬܐ ܝܥܢܝ تنظيف، ܦܝܫܝ ܡܘܦܠܚܐ ܒܟܬܝܪܝܐ. ܡܘ ܐܡܪܚ ܠܗ؟ ܣܡܣܡܬܐ ܚܝܘܬܢܝܬܐ، ܝܥܢܝ المعالجة الحيوية. ܡܘܕܝ ܝܠܗ ܣܘܟܠܐ ܕܝܗ؟ ܡܦܠܚܬܐ ܕܒܪܝܐ ܚܝ̈ܐ ܡܪܘܪ̈ܘܢܐ، ܫܚܠܦܬܐ ܕܗܘܠܐ ܟܝܡܝܝܐ ܡܢܚܝܢܐ، ܝܥܢܝ ܡܘܕܝ ܝܠܗ ܢܝܫܐ ܕܗܝ ܣܡܣܡܬܐ ܚܝܘܬܢܝܬܐ؟ ܦܝܫܐ ܡܘܦܠܚܐ ܒܟܬܝܪܝܐ ܠܣܡܣܡܬܐ ܕܗܘܠܐ ܟܝܡܝܝܐ ܡܢܚܝܢܐ ܠܗܘܠܐ ܠܐ ܡܢܚܝܢܐ، ܩܕ ܡܘܬܪܢܝ، ܩܕ ܫܩܠܝ ܒܪܝܐ ܚܝ̈ܐ ܐܚܪ̈ܢܐ ܡܘܬܪܢܐ ܡܢܗ ܩܕ ܬܢܝܐ ܕܘܪܬܝܗܝ. ܡܦܠܚܐ ܣܡܣܡܬܐ ܚܝܘܬܢܝܬܐ ܡܕܟܝܬܐ ܕܚܒܘ̈ܬܐ ܩܢܛܝ̈ܐ ܦܠܝܛ̈ܐ ܡܢ ܨܢܘܥܬܐ ܘܙܪܘܥܝܬܐ ܘܡܕܝܢܬܐ، ܐܢܐ ܕܗܘܝ ܙܝܘܕܐ، ܠܐ ܝܬܘܢ ܚܙܝܐ ܪܒܐ ܓܗ̈ܐ ܓܘ ܨܢܘܥܬܢܝ̈ܐ ܘܙܪܘܥܝܬܐ ܗܘܐ، ܡܐܟ ܕܐܡܪܚ ܛܢܦܘܬܐ، تلوث ܪܒܐ ܗܘܐ ܓܘ ܒܪܝܬܐ، ܘܡܦܠܚܝ ܐܘܦ ܠܡܕܟܝܬܐ ܕܪܓܠܝܬܐ ܕܢܦܛܐ. ܡܦܠܚܝ ܦܠܘܚܝܐ ܕܒܟܬܝܪܝܐ، ܒܟܬܝܪܝܐ ܡܕܟܝܬܐ ܕܡܛܢܦܐ ܡܢ ܥܦܪܐ. ܝܥܢܝ ܡܘܕܝ؟ ܐܝܬܢ ܡܛܢܦܐ ܝܥܢܝ تلوثات، ܡܠܘܬܬ ܐܝܬܢ ܓܘ ܥܦܪܐ. ܣܡܣܡܬܐ ܕܚܝܘܬܐ ܗܘܠܗ ܐܟܐ ܝܠܗ ܣܡܣܡܬܐ ܙܝܘܕܐ ܡܢܚܝܢܐ ܒܪܝܐ ܚܝ̈ܐ. ܝܥܢܝ ܐܢ ܕܗܘܝ ܡܘܕܪܬ ܠܗ ܒܪܝܐ ܚܝ̈ܐ، ܥܒܕܝ ܠܗ ܡܘܕܝ؟ ܥܒܕܝ ܠܗ ܗܘܠܐ ܡܪ ܠܐ ܡܢܚܝܢܐ، ܗܘܠܐ ܠܐ ܡܢܚܝܢܐ ܩܐ ܒܪܝܐ ܚܝ̈ܐ. ܐܝܬܠܢ ܛܒܐ ܠܒܪܢܫܐ. ܩܝܡܐ ܒܟܬܝܪܝܐ ܒܝܬܪ ܡܢ ܫܘܬܦܘܬܐ ܓܘ ܡܕܟܝܬܐ ܕܡܚܕܘܪܢ. ܐܝܟ ܕܐܡܝܪܢ ܟܐ ܫܘܬܦܐ ܓܘ ܬܦܪܝܬܐ ܕܪܒܐ ܡܢ ܬܘܪ̈ܣܝܐ ܘܐܝܬܠܢ ܘܬܘܪ̈ܣܝܘܟ ܐܝܬܢ ܐܚܪܬܐ ܝܘܡܐܝܬ ܝܠܗ ܐܦ ܐܝ ܟܠܗ ܡܠܝܬܐ ܡܢ ܒܟܬܝܪܝܐ، ܫܘܬܦܝ ܓܘ ܨܢܥܬܐ ܕܕܪ̈ܡܢܐ ܝܨܝܦ̈ܐ. ܐܝܐ ܐܝܬܠܢ ܛܒܐ ܒܪܢܫܐ. ܒܟܬܝܪܝܐ ܓܘ ܬܘܪ̈ܣܝܘܟ. ܐܝܦ ܐܝܐ ܝܠܗ ܡܢ ܡܘܬܪܢܐ ܕܒܟܬܝܪܝܐ. ܕܐܝܬ ܐܬܚ ܦܬܚ ܐܚܪܬܐ ܨܢܥܬܐ ܕܕܪ̈ܡܢܐ، أنسولين، ܐܝܬܠܢ ܪܒܐ ܨܢܘܥܝܬ̈ܐ. ܗܝܡܢ ܐܘ ܠܐ ܗܝܡܢܝܬ، ܓܪܘܣ ܐܝܬܠܢ، ܓܪܘܣܝ ܡܐܟ ܕܐܡܪܚ، يتربى الناس، ܘܡܪܒܝ ܒܪܢܫܐ، ܝܥܢܝ ܡܪܒܝ، ܝܥܢܝ ܪܘܝ ܒܪܢܫܐ ܒܟܬܝܪܝܐ ܠܬܘܪܣܝܐ. ܟܠܝܗܝ ܐܗܐ ܕܐܟܠܝܬ ܠܗ ܓܘ ܓܘܒܬܐ، ܐܘ ܡܣܬܐ، ܐܘ ܟܪܥܐ، ܐܘ ܩܪܫܬܐ، ܚܡܘܨܬܐ، ܐܟܠܝܬ ܓܘ ܥܕܢܐ ܝܬܐ ܐܘܦ ܒܟܬܝܪܝܐ. ܝܥܢܝ ܐܗܐ ܡܐܟܘܠܬܐ ܐܗܐ ܬܘܪܣܝܐ ܟܠܗ ܝܠܗ ܚܒܝܫܬܐ ܥܠ ܒܟܬܝܪܝܐ. ܦܬܦܬܐ ܒܟܬܝܪܝܐ ܡܦܪܝܢܬܐ ܠܚܡܘܨܐ ܡܣܬܝܐ ܫܟܪ ܕܚܠܒܐ، ܝܕܥܝܬ ܒܫܡܐ ܕلاكتوز. ܐܘܐ ܝܠܗ ܐܣܟܝܡܐ ܡܢ ܐܣܟܝܡܐ ܕܫܟܪ، ܐܝܬܠܢ جلوكوز، ܐܝܬܠܢ لاكتوز. ܓܘ ܗܕܝ ܥܡܠܝܬܐ ܫܚܠܦܐ ܒܟܬܝܪܝܐ لاكتوز ܠܚܡܘܨܐ ܡܣܬܝܐ. ܕܐܝܬܘܢ ܠܐܟܐ، ܘܢܛܪ ܚܡܘܨܐ ܡܣܬܝܐ ܬܘܪܣܝܐ ܘܡܙܝܕ ܛܥܡܐ ܥܠܗ. ܟܠܗ ܬܘܪܣܝܐ ܡܘܒܝܢܐ ܓܘ ܐܗܐ ܐܣܟܝܡܐ ܬܘܪܨ ܠܗ ܒܡܥܕܪܢܘܬܐ ܕܒܟܬܝܪܝܐ. ܐܗܐ ܬܘܪܣܝܐ ܟܠܗ ܝܠܗ ܡܬܘܪܣܐ ܒܒܟܬܝܪܝܐ. ܝܥܢܝ ܐܘܗܐ ܡܘܬܪܢܐ ܕܫܩܠܚ ܓܘܗ ܘܒܟܬܝܪܝܐ ܕܚܒܫ ܥܠܗ. ܡܦܠܚܐ ܒܟܬܝܪܝܐ ܓܘ ܨܢܥܬܐ ܕܐܫܬܐ ܣܓܝܐ̈ܐ ܡܢ ܬܘܪܣܝܐ. ܝܥܢܝ ܐܗܐ ܝܠܗ ܡܘܬܪܢܐ ܕܒܟܬܝܪܝܐ. ܚܕ ܐܡܪܢ ܝܠܗ ܦܐܫ ܨܢܥܬܐ ܬܢܝܬܐ ܕܕܘܪܬܐ، ܐܝܬܠܢ ܦܐܫ ܡܢ ܡܘܬܪܢܐ ܕܒܟܬܝܪܝܐ، ܗܐ، ܐܢ ܐܬܐ ܠܗ ܫܘܐܠܐ، ܓܘ ܣܘܬܬܐ ܕܢܝܬܪܘܓܝܢ، ܓܘ ܬܢܝܬܐ ܕܨܢܘܥܬܐ، ܐܡܪܝܬܘܢ ܠܝ ܓܘ، ܠܐܟܐ ܐܝܬܠܢ ܡܕܟܝܬܐ، ܦܝܫܐ ܡܘܦܠܚܐ ܓܘ ܬܘܪܣܝܐ، ܕܐܝܬ ܐܬܚ ܦܬܚ ܐܚܪܬܐ ܨܢܥܬܐ ܕܕܪ̈ܡܢܐ. ܐܝܬܠܢ ܡܘܬܪܢܐ ܐܚܪܢܐ ܕܒܟܬܝܪܝܐ ܦܝܫܐ ܡܬܘܪܣܐ ܠܨܢܥܬܐ ܕܕܪ̈ܡܢܐ. ܡܐ ܝܠܗ ܐܘܪܚܐ ܛܒܐ ܠܕܘܪܬܐ ܕܒܟܬܝܪܝܐ ܕܡܒܪܐ ܠܡܪܥܐ؟ ܐܪܐ ܗܝܡܢܝܬ ܫܪܝܬܐ ܝܠܗ ܡܢ ܡܦܠܚܬܐ ܕܒܟܬܝܪܝܐ ܐܚܪܬܐ ܕܪܩܘܒܠ ܚܝܘܬܢܝܬܐ. ܕܐܝܬܘܢ antibiotic. ܐܝܬܠܢ ܕܪܡܢܐ ܦܐܫ ܡܘܦܠܚܐ ܠܩܛܥܬܐ ܕܒܟܬܝܪܝܐ ܘܒܪܝܐ ܚܝ̈ܐ ܡܪܘܪ̈ܘܢܐ ܐܚܪ̈ܢܐ ܝܬܝܪ ܡܢ ܕܪܩܘܒܠܝܐ ܚܝܘܬܐ ܕܬܪܨ ܠܗ ܒܟܬܝܪܝܐ. ܕܐܝܬܘܢ ܠܐܟܐ ܐܝܬܠܢ، ܝܥܢܝ ܐܟܐ ܐܡܪܐ ܝܠܗ ܡܐ ܝܠܗ ܐܘܪܚܐ ܛܒܐ ܠܟܠܝܬܐ ܕܕܪܩܘܒܠ ܒܟܬܝܪܝܐ. ܕܪܩܘܒܠ ܒܟܬܪܝܐ، ܝܥܢܝ ܡܢܕܝ ܩܛܠ ܠܗ ܒܟܬܪܝܐ، ܝܠܗ antibiotic، ܝܠܗ ܕܪܩܘܒܠ ܚܝܘܬܢܝܬܐ ܕܒܟܬܪܝܐ ܐܘ ܗܘܐ ܡܢܚܝܢܐ. ܝܕܥܝܬܘܢ ܐܡܪܚ ܕܪܩܘܒܠ ܚܝܘܬܢܝܐ ܡܘܕܝ ܝܠܗ؟ ܝܠܗ ܕܪܡܢܐ ܦܐܫ ܡܘܦܠܚܐ ܠܩܛܥܬܐ ܕܒܟܬܪܝܐ ܘܒܪܝܐ ܚܝ̈ܐ ܡܪܘܪ̈ܒܢܐ ܐܚܪ̈ܢܐ. ܒܪܝܐ ܚܝ̈ܐ ܡܪܘܪ̈ܒܢܐ ܐܚܪ̈ܢܐ ܕܗܘܝ ܓܘ ܓܘܫܡܐ، ܕܥܒܕ ܡܚܪܒܬܐ ܓܘ ܓܘܫܡܐ. ܐܝܬܠܢ ܕܐܝܐ insulin، ܒܠܟܐ ܫܡܝܥܬܘܢ insulin ܝܠܗ ܗܘ ܣܡ ܓܘܫܡܐ ܕܒܪܢܫܐ ܕܗܘܐ ܛܦܝܐ ܒܫܟܪ، ܝܠܗ insulin، ܪܒܐ ܓܗ̈ܐ ܗܘܝ ܒܘܬ، ܝܗܒܝ ܠܗ ܒܘܬ ܐܘܪܚܐ ܕܡܚܛܬܐ ܝܢ ܗܒ̈ܐ. ܣܢܩ ܓܘܫܡܐ ܕܒܪܢܫܐ ܠinsulin، ܬܠܐ ܡܘ ܣܢܩ ܓܘܫܡܐ ܕܒܪܢܫܐ ܠinsulin؟ ܐܟܐ ܫܘܐܠܐ ܝܠܗ ܠܡܦܠܚܬܐ ܕܫܟܪ ܘكربوهيدرات. ܛܦܝܐ ܒܡܪܥܐ ܕܫܟܪ ܠܐ ܡܦܪܐ ܡܕ ܡܠܐ ܠܗ ܡܢ insulin ܓܘ ܫܒܥܐ ܕܕܪܐ ܕܥܒܪ. ܡܘܫܟܚ ܠܗ ܝܕܘܥܐ ܕܐܟܝ ܡܬܒܝ ܓܝܢ̈ܐ ܓܘ ܒܟܬܪܝܐ، ܗܠ ܦܐܫ ܒܟܬܪܝܐ ܡܨܝܢܬܐ ܥܠ ܬܦܪܝܬܐ ܕinsulin ܕܒܪܢܫܐ. ܐܟܐ ܡܦܠܚܝ، ܡܐܟ ܕܐܡܪܢ، ܒܟܬܪܝܐ ܦܝܫܝ ܡܘܦܠܚܝ ܩܐ ܨܢܥܬܐ ܕܕܪܡܢ̈ܐ، ܐܝܓܗ ܡܦܠܚܝ ܗܘܘ ܠܗ ܕܝܬ ܐܬܚ ܡܚܪܘܬܐ ܕܝܪܬܘܬܢܝܬܐ، ܐܦ ܐܗܐ ܝܠܗ ܒܟܬܪܝܐ ܦܝܫܐ ܡܛܘܪܣܬܐ، ܡܛܪܣܝ ܒܟܬܪܝܐ ܠܩܢܝܬܐ ܥܠ ܕܪܡܢ̈ܐ ܕܟܠܝ ܕܪܩܘܒܠ ܒܟܬܪܝܐ. ܝܕܘܥܐ ܕܐܟܝ ܡܬܒܝ ܓܝܢ̈ܐ ܐܝܟ ܕܐܡܪܢ ܠܐܟܐ ܥܠ ܬܦܪܝܬܐ ܕinsulin، ܒܪܢܫܐ ممكن ܒܬܪܐ ܦܨܠܐ insulin ܡܢ ܒܟܬܪܝܐ ܘܝܗܒܠ ܠܗ ܠܛܦܝܐ ܒܡܪܥܐ ܕܫܟܪ، ܘܝܗܒܠ ܠܗ ܛܦܝܐ ܒܡܪܥܐ ܕܫܟܪ. Insulin ܐܦ ܐܟܐ ܣܒܒ ܕܝܗ ܝܠܗ ܒܟܬܪܝܐ، ܗܝ ܕܡܛܪܣܐ insulin ܝܠܗ ܐܢܢܩܝܐ ܩܐ ܕܐܝܬ ܠܗ ܡܪܥܐ ܕܫܟܪ، ܗܘ ܓܘ ܫܟܪ، ܝܢ ܣܢܕ ܠܗ ܓܘܫܡܐ ܒܫܟܪ ܘكربوهيدرات. ܐܝܬܠܢ ܡܚܪܘܬܐ ܝܪܬܘܬܢܝܬܐ. ܡܚܪܘܬܐ ܝܪܬܘܬܢܝܬܐ ܒعربي ܝܠܗ هندسة الوراثية. ܩܪܐ ܥܡܠܝܬܐ، ܠܥܡܠܝܬܐ ܕܫܠܦܝ ܝܕܘܥܐ ܓܘܗ ܓܝܢ̈ܐ ܕܒܟܬܪܝܐ، ܓܝܢ̈ܐ ܕܒܟܬܪܝܐ ܐܘ ܓܝܢ̈ܐ ܕܐܢܝ ܒܪܝܐ ܚܝ̈ܐ ܐܚܪ̈ܢܐ، ܫܡܐ ܕܡܚܪܘܬܐ ܝܪܬܘܬܢܝܐ. ܫܘܪܐ ܠܗ ܝܕܘܥܐ ܒܫܠܡܬܐ ܕܒܟܬܪܝܐ ܠܡܚܪܘܬܐ ܝܪܬܘܬܢܝܐ ܡܢ ܫܢܬܐ ܕ1973. ܓܘ ܗܕܐ ܫܢܬܐ ܡܘܬܒ ܠܗ ܒܨܘܝܐ ܓܝܢ̈ܐ ܡܢ ܦܩܥܐ. ܓܝܢ̈ܐ ܡܘܕܝ ܝܠܗ ܡܥܢܝܐ ܕܝܗ؟ مثلا ܓܝܢ̈ܐ ܫܩܠܝ جينات، جينات ܐܝܬܠܢ ܕܝܢ كروموسومات ܫܩܠܝ ܠܗ ܩܕ ܨܢܥܝ ܝܡܚ ܐܡܪܚ ܦܪܕܐ ܐܚܪܢܐ، ܦܪܕܐ ܐܚܪܢܐ ܡܢ ܦܩܥܐ. ܐܘܦ ܠܐܟܐ ܐܝܟ ܦܩܥܐ ܡܘܒܝܢܐ ܓܘ ܐܣܟܝܡܐ، ܐܝܬܠܢ ܕܝܬ ܐܬܚ ܠܐܟܐ، ܡܘܒܝܢܐ ܓܘ ܐܣܟܝܡܐ ܕܐܪܒܥܐ، ܠܐܟܐ ܐܝܬܠܢ، ܚܙܝܬ ܠܗ، ܡܘܦܠܚܐ ܓܝܢ̈ܐ ܕܐܗܐ ܦܩܥܐ ܠܬܦܪܝܬܐ ܕܒܟܬܪܝܐ ܩܕܡܝܬܐ ܕܦܝܫܠܗ ܒܡܚܪܘܬܐ ܝܪܬܘܬܢܝܬܐ. ܝܥܢܝ ܒܐܘܪܚܐ ܕܐܗܐ ܓܝܢ̈ܐ ܕܦܩܥܐ ܫܩܠ ܠܗ ܝܡܚ ܡܘܬܪܢܐ ܒܟܬܪܝܐ ܡܢܗ ܩܐ ܨܢܥܬܐ ܕܡܚܪܘܬܐ ܝܪܬܘܬܢܝܬܐ. ܚܙܝܬܘܢ، ܡܘܬܒ ܠܗ ܒܘܨܝܐ ܐܝܟ ܐܝܬܠܢ ܓܘ ܒܟܬܪܝܐ، ܒܬܪ ܗܕܟ ܫܘܪܐ ܠܗ ܒܟܬܪܝܐ ܒܨܢܥܬܐ ܕܢܘܣܚܐ ܡܢ ܓܝܢ̈ܐ ܕܦܩܥܐ. ܐܦ ܐܟܐ ܣܒܒ ܕܝܗ ܡܘܕܝ ܝܗܘܐ؟ ܒܟܬܪܝܐ. ܣܒܒ ܐܦ ܐܟܐ ܝܠܗ ܡܘܬܪܢܬܐ، ܘܥܕܪܢ ܝܕܘܥܐ ܐܝܬܠܢ ܡܚܪܢܝ ܕܒܟܬܪܝܐ، ܐܝܬܠܢ ܐܕܝܐ ܠܨܢܥܬܐ ܕܪܒܐ ܡܢ ܡܦܪܝܢ̈ܐ، ܐܝܟ ܡܘܒܕܢ̈ܐ ܘܪܚܫܐ ܘܡܕܟܝܢ̈ܐ، ܡܕܟܝܢ̈ܐ ܗܘܠܬ ܕܒܘܫ̈ܐ. ܠܐܟܐ ܐܝܬܠܢ ܒܟܬܪܝܐ ܡܒܪܝܢܬܐ ܕܡܪܥܐ. ܕܝ ܐܟܐ ܐܝܬܠܢ ܡܢܚܝܢ̈ܐ. ܒܟܬܪܝܐ ܡܢܚܝܢܬܐ. ܕܝ ܐܬܚ ܦܩܥܐ ܡܘܬܪܢܐ ܕܝ ܐܝܬܠܢ ܒܟܬܪܝܐ ܡܢܚܝܢܬܐ. ܝܠܗ ܒܐܟ ܐܡܪܢ ܒܟܬܪܝܐ ܕܝ ܐܝܬܠܢ ܡܢܚܝܢܬܐ. ܩܕܡ ܕܐܬܚ ܒܟܬܪܝܐ ܡܢܚܝܢܬܐ ܐܝܬܠܢ ܫܘܐܠ ܫܪܪ ܝܠܗ ܐܣܝܪܐ ܒܡܚܪܘܬܐ ܝܪܬܘܬܢܝܬܐ. ܡܐ ܝܠܗ ܡܚܪܘܬܐ ܝܪܬܘܬܢܝܬܐ؟ ܐܝܟ ܡܘܒܝܢܢ، ܡܚܪܘܬܐ ܝܪܬܘܬܢܝܬܐ، ܓܘ ܡܚܪܘܬܐ ܝܪܬܘܬܢܝܬܐ ܫܚܠܦܝ ܝܕܘܥܐ ܓܝܢ̈ܐ ܒܐܘܪܚܐ ܕܒܟܬܪܝܐ ܘܒܪܝܐ ܚܝ̈ܐ ܐܚܪ̈ܢܐ. ܝܥܢܝ ܡܘܕܝ؟ ܡܚܝܪܝ ܠܗܝ ܝܕܘܥܐ ܒܟܬܪܝܐ ܝܪܬܘܬܢܐܝܬ ܠܨܢܥܬܐ ܕܕܪܡܢ̈ܐ. ܚܙܝܬܘܢ، ܠܐܟܐ ܦܘܢܝܐ ܕܝܗ ܝܠܗ ܫܚܠܦܝ ܝܕܘܥܐ ܓܝܢ̈ܐ ܕܒܟܬܪܝܐ ܘܒܪܝܐ ܚܝ̈ܐ ܐܚܪ̈ܢܐ. ܚܙܝܬܘܢ، ܒܟܬܪܝܐ ܡܢܚܝܢܬܐ، ܐܝܟ ܕܐܡܪܢ، ܒܪܢܫܐ ܠܐ ܡܨܐ ܚܝܐ ܕܠܐ ܒܟܬܪܝܐ، ܐܠܐ ܒܟܬܪܝܐ ܡܨܝܢܬܐ ܝܠܗ ܥܠܟ ܕܡܒܪܐ ܡܪܥܐ ܡܢܚܝܢ̈ܐ. ܐܝܟ ܕܡܛܐ ܠܗܘܢ ܝܕܘܥܐ، ܐܝܟ ܕܝܠܗ ܡܒܝܘܢܐ ܠܐܟܐ، ܐܢܢܩܝܬܐ ܝܠܗ ܝܠܘܦ̈ܐ ܓܪܓ ܝܕܥܝܬܘܢ ܠܗ ܐܗܐ ܢܘܩܙܬܐ. ܝܕܘܥܐ ܓܘ ܕܪܐ 19 ܚܕܟܡܐ ܒܟܬܪܝܐ ܡܒܪܝܢܬܐ ܕܡܪܥܐ. ܒܟܬܪܝܐ ܡܒܪܝܢܬܐ ܕܡܪܥܐ، ܡܘܕܝ ܝܠܗ ܡܝܕܥܬܐ ܕܝܗ؟ ܝܠܗ ܗܝ ܒܟܬܪܝܐ ܕܡܒܪܐ ܡܪܥܐ. ܘܫܩܠ، ܐܝ ܫܩܠܐ ܗܘܠܗ ܬܘܪܣܝܐ ܡܢ ܟܘܪܬܐ. ܒܗܕܝ ܥܡܠܝܬܐ ܡܢܚܝܢܬܐ ܒܟܬܪܝܐ ܡܬܪܣܝܢܐ ܝܠܗ ܐܕܝܘܡ ܝܘܡܐ ܕܐܟܝ ܢܛܪܚ ܓܢܢ ܡܢ ܐܗܐ ܒܟܬܪܝܐ، ܡܢ ܐܗܐ ܡܢܚܝܢܐ، ܒܫܩܠܬܐ ܕܛܘܥܡܐ. ܚܕ مهم ܝܠܗ. ܚܙܝܬܘܢ ܠܗ ܐܗܐ ܐܣܟܝܡܐ ܕܚܡܫܐ، ܐܗܐ ܫܒܪܐ، ممكن ܝܠܗ ܠܛܘܥܡܐ، ܝܥܢܝ ܐܘܪܚܐ ܡܢ ܐܘܪ̈ܚܬܐ ܕܢܛܪܬܐ، ܢܛܪܚ ܓܢܢ ܡܢ ܒܟܬܪܝܐ ܝܠܗ ܛܘܥܡܐ، ܢܛܪܐ ܠܢ ܡܢ ܡܪܥܐ ܕܒܟܬܪܝܐ، ܐܝܟ ܡܪܥܐ ܕܓܘܙܙ، ܐܝܬܠܢ ܡܪܥܐ ܕܓܘܙܙ ܘܐܝܬܠܢ ܕܦܬܝܪܝܐ. ܐܗܐ ܡܪܥܐ ܐܚܪܢܐ ܝܠܗ ܣܒܒ ܠܗ ܒܟܬܪܝܐ. ܗܪ ܗܕܟ ܐܝܬܠܢ ܡܪ̈ܥܐ ܓܘ ܒܪܝܐ ܚܝ̈ܐ ܐܚܪ̈ܢܐ، ܐܝܟ ܐܡܪܢ ܚܝܘܬܐ، ܝܥܝܬܐ، ܐܝܟ ܕܝܬܘܢ ܚܙܝܐ، ܐܝܟ ܚܙܝܬܘܢ ܠܗ ܐܗܐ ܛܪܦܐ ܐܝܬܠܢ ܟܡܬܪܐ، ܡܪܥܐ ܕܒܟܬܪܝܐ ܩܪܐ ܝܠܗ ܦܦܐ ܢܘܪܢܝܐ، ܝܠܗ ܕܗܘ ܕܣܒܒܝ ܝܥܝܬܐ. ܪܒܐ ܓܗ̈ܐ ܚܙܝܐ ܝܬܘܢ ܚܕ ܛܪܦܐ ܗܘܝ ܒܪܝܙܐ. ܕܐܟܝ ܡܥܒܕܝ ܐܝܬܠܢ ܒܟܬܪܝܐ ܡܪܥܐ ܕܒܪܢܫܐ، ܡܥܒܕܝ ܡܪܥܐ ܒܪܝܐ ܚܝ̈ܐ ܐܚܪ̈ܢܐ، ܐܪܩ ܕܡܠܘܟ ܘܚܙܐ ܠܘܟ ܝܥܝܬܐ ܥܠ ܦܩܥܝܬܐ، ܡܓܘܢ̈ܐ، ܢܘܟܪ̈ܝܐ ܐܘ ܬܦܢܐ، ܐܢ ܕܝܫܠܗ ܒܗܝ ܚܙܝ ܕܡܢܚܝܢܐ ܕܩܡ ܥܒܕ ܠܗܝ ܒܟܬܪܝܐ ܠܐܗܐ ܝܥܝܬܐ. ܐܝܟ ܕܝܠܗ ܡܒܝܘܢܐ ܓܘ ܕܐܗܐ ܐܣܟܝܡܐ، ܐܝܬܠܢ ܥܠ ܐܗܐ ܓܘܙܥܐ ܡܢ ܐܝܢܢܐ ܕܟܡܬܪܐ ܐܝܬܠܢ ܫܡܐ ܕܝܗ، ܗܝ ܕܣܒܒܐ ܡܪܥܐ. ܐܝܬܠܢ ܠܐܟܐ ܓܘ ܕܐܗܐ ܐܣܟܝܡܐ ܕܐܫܬܐ ܗܪ ܗܕܟ ܝܠܗ ܐܣܝܪܐ ܐܒܗ، ܡܒܝܢ ܡܥܒܕܢܘܬܐ ܕܒܟܬܪܝܐ ܡܒܪܝܢܬܐ ܠܡܪܥܐ ܦܐܫ ܣܡܣܘܡܐ ܝܥܝܬܐ ܚܕܟܡܐ ܓܗ̈ܐ ܕܪܩܘܒܠ ܚܝܘܬܢܝܬܐ. ܝܥܢܝ ܡܘܕܝ ܡܦܠܚܚ؟ ܡܦܠܚܝ ܒܟܬܪܝܐ ܕܗܘܝ ܕܪܩܘܒܠ ܕܐܗܐ ܡܘܬܐ، ܕܥܒܕ ܠܗ ܝܕܘܥܐ ܡܚܪܘܬܐ ܝܪܬܘܬܢܝܬܐ. ܐܝܟ ܕܐܡܪܢ ܐܢܝ ܕܨܢܥܝ ܕܪܡܢܐ ܩܕ ܠܐ ܒܪܐ ܐܗܐ ܡܢܕܝ. ܠܚܕܟܡܐ ܝܥܝܬܐ ܕܥܒܕ ܠܗ ܥܘܙܝܐ ܕܒܟܬܪܝܐ ܡܒܪܝܢܐ ܠܡܪܥܐ. ܕܐܝ ܐܝܬܠܢ ܚܕܐ ܬܢܝܬܐ، ܐܡܪܢ ܟܠ ܓܕܝܡܐ ܐܢܢܩܝܐ ܝܠܗ، ܒܟܬܪܝܐ ܝܠܗ ܨܝܒܬܐ ܚܝܘܬܐ، ܐܝܬܠܢ ܒܟܬܪܝܐ ܡܘܬܪܢܬܐ ܠܒܪܢܫܐ، ܣܒܒ ܫܘܬܦܐ ܓܘ ܛܪܣܬ ܬܘܪܣܝܐ ܘܕܪܡܢܐ، ܡܚܪܝ ܠܗܝ ܝܕܘܥܐ ܒܟܬܪܝܐ ܝܪܬܘܬܢܝܬܐ ܩܐ ܛܪܣܬ ܕܪܡܢܐ، ܒܟܬܪܝܐ ܡܒܪܝܢܬܐ ܠܡܪܥܐ ܝܠܗ ܡܢܚܝܢܬܐ ܘܕܐܟܝ ܢܛܪܚ ܐܡܪܢ ܒܐܘܪܚܐ ܕܛܘܥܡܐ. ܐܗܐ ܫܘܐܠܐ ܝܠܗ ܛܠܘܟܘܢ ܝܠܘܦ̈ܐ ܐܝܟ ܘܠܝܬܐ، ܗܠ ܫܘܐܠܐ ܕܐܫܬܐ. ܪܐܝܬܘܢ ܡܐ ܝܠܗ ܬܪܝܢ ܐܘܪ̈ܚܬܐ ܕܥܒܕܝ ܒܝܗ ܒܟܬܪܝܐ ܓܘ ܝܥܝܬܐ. ܫܘܐܠܐ ܕܬܠܬܐ، ܡܐ ܝܠܗ ܬܪܝܢ ܐܘܪ̈ܚܬܐ، ܡܐܟ ܕܐܡܪܚ ܡܥܕܪܢܝ ܒܟܬܪܝܐ ܝܥܝܬܐ ܒܫܘܚܠܦܐ ܕܢܝܬܪܘܓܝܢ ܓܘ ܗܘܐ، ܠܐܣܟܝܡܐ ܕܡܨܝ ܡܦܠܚܝ ܠܗ ܝܥܝܬܐ، ܘܐܝܬܠܗ ܡܨܝ ܐܢܝ ܣܒܒܝ ܒܟܬܪܝܐ ܡܪܥܐ ܐܚܪܢܐ ܩܐ ܝܥܝܬܐ. ܫܘܐܠܐ ܕܐܪܒܥܐ، ܕܐܟܝ ܗܘܝܐ ܒܟܬܪܝܐ ܡܒܪܝܢܬܐ ܠܡܪܥܐ ܘܣܡܣܡܬܐ ܥܠܗ. ܪܐܝܬܘܢ ܐܝܬܠܢ ܣܒܒܐ ܒܟܬܪܝܐ ܡܪܥܐ ܒܫܩܠܬܐ ܕܗܘܠܐ ܬܘܪܣܝܐ ܡܢ ܒܪܝܐ ܚܝ̈ܐ ܐܚܪ̈ܢܐ، ܐܠܐ ܒܟܬܪܝܐ ܡܨܝܐ ܡܦܠܚܐ ܕܪܩܘܒܠ ܕܡܪܥܐ ܒܨܢܥܬܐ ܕ، ܐܝܬܠܢ، ܝܥܢܝ مثلا ܕܟܠܝܬܐ ܕܪܩܘܒܠ ܕܡܪܥܐ ܒܨܢܥܬܐ ܕܕܪܩܘܒܠ ܚܝܘܬܢܝܐ. ܫܘܐܠܐ ܕܚܡܫܐ، ܡܬܚܐ ܬܪܝܢ ܐܘܪ̈ܚܬܐ ܗܘܝܐ ܒܟܬܪܝܐ ܓܘܗ ܝܨܝܦܬܐ ܠܚܝܘܬܐ ܥܠ ܐܪܥܐ. ܝܠܗ ܣܘܬܬܐ ܕܒܟܬܪܝܐ ܕܢܝܬܪܘܓܝܢ ܝܥܝܬܐ، ܗܝ ܕܦܠܚܐ ܐܝܟ ܡܘܕܝ؟ ܐܝܟ ܫܪܝܐ ܡܦܪܝ ܗܘܠܐ ܬܘܪܣܝܐ ܠܒܪܝܐ ܚܝ̈ܐ ܐܚܪ̈ܢܐ. ܫܘܐܠܐ ܕܐܫܬܐ، ܡܬܚܪ ܬܪܝܢ ܐܘܪ̈ܚܬܐ ܕܥܒܕܝ ܒܝܗ ܒܟܬܪܝܐ ܒܚܝܘܬܘܟ ܥܕܢܐ ܕܩܐܡ. ܐܚܢܝ ܐܡܪܢ ܒܚܝܘܬܘܟ، ܐܝܬܠܢ مثلا ܐܝܟ ܐܡܪܝ ܐܝܟ ܐܟܠܬܐ ܕܓܘܦܬܐ، ܝܢ ܐܢ ܚܕ ܦܪܕܐ ܕܒܝܬܘܬܘܟ ܡܦܠܚ ܐܢܣܘܠܝܢ، ܗܝ ܕܩܡ ܨܢܥܐ ܠܗ ܒܟܬܪܝܐ. ܐܗܐ ܝܠܗ ܫܘܐܠܐ ܕܐܗܐ ܣܗܡܐ. ܝܠܘܦ̈ܐ، ܕܝܬ ܕܐܬܚ ܣܗܡܐ ܬܠܝܬܝܐ ܡܢ ܐܗܐ ܦܣܘܩܐ ܕܒܟܬܪܝܐ ܘܒܝܪܘܣ، ܝܠܗ ܒܝܪܘܣ. ܡܐ ܝܠܗ ܒܝܪܘܣ؟ ܒܝܪܘܣ ܕܐܬ ܐܬܚ، ܩܕܡ ܕܐܬܚ ܒܝܪܘܣ، ܐܪܐ ܚܕ ܡܢ ܝܘܡܐ ܐܢܬ ܛܦܝܬ ܒܩܥܝܬܐ ܣܡܘܩܐ ܥܠ ܓܠܕܘܟ، ܒܬܪ ܗܕܟ ܐܗܐ ܡܫܪܝ ܐܢܝ ܒܩܥܝܬܐ ܒܫܚܠܦܬܐ ܕܟܘܬܡܬܐ، ܕܡܥܒܕܝ ܠܚܝܟܬܐ، ܡܐ ܛܦܐ ܠܘܟ؟ ܡܐ ܝܠܗ ܣܒܒ؟ ܡܐ ܝܠܗ ܣܒܒ ܐܗܐ ܡܢܕܝ؟ ܒܪܝܐ ܕܗܘܐ، ܒܠܟܐ ܕܝ مثلا ܕܗܘܐ، ܒܪܝܐ ܕܗܘܐ ܒܩܥܝܬܐ ܦܠܝܛܐ ܡܢ ܫܠܩܘܬ ܡܝܐ. ܫܠܩܘܬ ܡܝܐ ܝܠܗ ܡܪܥܐ ܕܡܒܪܐ ܠܗ ܒܝܪܘܣ. ܕܐ ܐܬܚ ܒܝܪܘܣ، ܡܐ ܝܠܗ ܒܝܪܘܣ؟ ܒܝܪܘܣ ܝܠܗ ܓܘܫܡܐ ܡܪܘܪܘܢܐ. ܡܥܒܪ ܝܢ ܥܒܪ ܠܟܒܪܬܐ. ܐܝܡܢ ܕܥܒܪ ܠܟܒܪܬܐ، ܡܐ ܥܒܕ ܟܒܪܬܐ؟ ܣܘܓܐܝܬ ܡܐ ܕܡܚܪܘ ܠܗ. ܝܬܝܪ ܡܢ ܒܝܪܘܣ ܡܒܪܐ ܡܪܥܐ، ܐܝܟ ܩܘܪܪܐ ܥܝܕܐܝܬ، ܐܢܦܠܘܢܙܐ، ܐܝܬܠܢ ܐܠܨܝܘܬܐ ܕܒܨܪܬܐ ܕܡܪܕܝܘܬܐ ܕܒܪܢܫܐ ܩܢܝܬܐ ܝܢ ܐܡܪܚ ܐܝܕܙ. ܡܪܥܐ ܕܐܝܕܙ. ܡܪܥܐ ܕܐܝܕܙ ܒܟܬܝܬܘܢ ܫܡܝܥܐ ܡܐܟ ܝܠܗ ܒܪܢܫܐ ܐܝܡܢ ܛܦܐ ܒܐܝܕܙ، ܝܥܢܝ ܒܫܘܠܡܐ ܕܝܗ ܝܠܗ ܡܘܬܐ، ܗܘ ܕܣܒܒ ܠܗ ܐܗܐ ܒܝܪܘܣ. ܐܝܡܢ ܕܐܡܪܢ ܒܟܬܝܪܝܐ، ܒܟܬܝܪܝܐ ܝܠܗ ܙܥܘܪܬܐ ܪܒܐ. ܐܠܐ ܐܝܡܢ ܕܗܘܐ ܠܢ ܚܕ ܒܟܬܝܪܝܐ، ܒܝܪܘܣ ܝܠܗ ܒܘܫ ܙܥܘܪܐ ܡܢ ܒܟܬܝܪܝܐ. ܐܝܡܢ ܕܗܘܐ ܠܢ ܚܕ ܒܟܬܝܪܝܐ، ܗܘ ܕܚܒܫ ܥܠ ملايين ܝܢ ܡܠܝܘܢ̈ܐ ܕܒܝܪܘܣ̈ܐ ܕܚܒܫ ܥܠ ܐܗܐ ܒܟܬܝܪܝܐ. ܣܒܒ ܒܝܪܘܣ ܝܠܗ ܒܘܫ ܙܥܘܪܐ. ܓܘ ܕܐܗܐ ܐܣܟܝܡܐ، ܡܦܚܠܬܐ، ܓܘ ܕܐܗܐ ܣܗܡܐ ܒܬ ܫܩܠܚ ܡܣܬܟܠܢܘܬܐ ܘܚܫܚܬܐ ܒܝܪܘܣ، ܩܒܠܢܐ، ܕܘܪܬܐ ܫܪܝܢܬܐ، ܘܐܝܬܠܢ ܕܘܪܬܐ ܕܡܫܬܐ. ܡܐ ܝܠܗ ܐܢܐ ܣܘܟܠ̈ܐ ܕܐܬܚ ܫܩܠܚ ܓܘ ܕܐܗܐ ܣܗܡܐ. ܗܪ ܒܘܬ ܗܐ ܝܠܗ ܒܘܬ ܡܨܘܬܐ ܒܘܬ ܒܝܪܘܣ ܝܠܗ ܥܠܡܐ ܙܥܘܪܐ. ܒܝܪܘܣ ܝܠܗ ܪܒܐ ܙܥܘܪܐ، ܝܠܗ ܒܘܫ ܙܥܘܪܐ ܡܢ ܒܟܬܝܪܝܐ. ܚܕ ܢܛܘܦܬܐ ܕܕܡܐ ܒܡܨܝܬܐ ܕܪܘܚܐ ܐܝܬܠܢ ܠ5 ܡܠܝܪ̈ܐ ܕܒܝܪܘܣ. ܚܙܝܬܘܢ ܠܐܟܐ ܐܝܟ ܕܐܡܪܢ، ܒܟܬܝܪܝܐ ܝܠܗ ܙܥܘܪܐ، ܐܠܐ ܒܝܪܘܣ ܝܠܗ ܒܘܫ ܙܥܘܪܐ ܡܢܗ. ممكن ܫܚܠܦܬܐ ܕܒܝܪܘܣ ܒܣܘܪܗܒܐ، ܠܗܕܐ ܡܫܚܠܦܝ ܡܥܒܕܢܘܬܐ ܥܠ ܒܪܝ ܚܝ̈ܐ. ܒܝܪܘܣ ܪܒܐ ܝܠܗ ܙܥܘܪܐ، ܡܫܚܠܦܐ ܒܪܒܘܬܐ ܟܕ ܝܕܘܥܐ ܠܐ ܝܕܥܝ ܓܡܝܪܐܝܬ ܡܢܝܢܐ ܕܐܕܫ̈ܐ ܗܠܢ ܕܝܠܝܬܐ ܕܥܒܕܝ ܠܗ ܣܡܣܡܬܐ ܥܣܩܐ. ܐܟܐ ܐܫܪܝܬܘܢ مهم ܝܠܗ، ܒܝܪܘܣ ܪܒܐ ܝܠܗ ܙܥܘܪܐ، ܝܠܗ ܒܘܫ ܙܥܘܪܐ ܡܢ ܒܟܬܝܪܝܐ، ܚܕ ܢܛܘܦܝܬܐ ܒܡܨܝܬܐ ܝܠܗ ܪܘܚܐ ܠ5 ܡܠܝܪ̈ܐ ܕܒܝܪܘܣ، ܘممكن ܫܚܠܦܐ ܕܒܝܪܘܣ ܒܣܘܪܗܒܐ. ܐܝܬܠܢ ܐܟܐ ܒܝܪܘܣ ܝܠܗ ܓܘܫܡܐ ܡܪܘܪܘܢܐ، ܥܒܪ ܠܟܒܪܬܐ ܘܣܘܓܐܝܬ ܡܐ ܕܡܚܪܘ ܠܗ. ܐܪܐ ܒܝܪܘܣ ܚܝܐ ܝܠܗ؟ مثلا ܐܝܬܠܢ ܐܟܐ ܫܘܐܠܐ، ܐܪܐ ܒܝܪܘܣ ܝܠܗ ܐܝܟ ܒܪܝܐ ܚܝܐ؟ ܝܠܗ ܕܟܘܬܢ ܒܪܝܐ ܚܝܐ، ܪܘܐ، ܦܪܐ، ܫܩܠ ܬܘܪܣܝܐ؟ ܡܘ ܐܡܪܚ؟ ܐܟܐ مهم ܝܠܗ ܪܒܐ. ܒܝܪܘܣ ܝܠܗ، ܒܝܪܘܣ ܐܝܟ ܒܪܝܐ ܚܝܐ ܝܠܗ. ܚܒܫ ܥܠ ܦܪܘܬܝܢ̈ܐ ܘܗܘܠܐ ܝܪܬܘܬܢܝܐ. ܚܒܫ ܥܠ ܦܪܘܬܝܢ̈ܐ، ܐܝܐ ܚܕ، ܘܬܪܝ ܗܘܠܐ ܝܪܬܘܬܢܝܐ. ܐܠܐ ܒܝܪܘܣ ܐܝܟ ܐܢܝ ܓܠܝܐ ܝܠܗ ܓܘ ܐܣܟܝܡܐ ܕܚܕ، ܠܐ ܥܒܕܝ ܫܕܬܬܐ ܕܒܪܝܐ ܚܝܐ، ܠܐ ܥܒܕ ܫܕܬܬܐ ܟܕ ܠܐ ܡܨܐ، ܝܥܢܝ ܡܘܕܝ ܡܥܢܝܐ ܕܠܐܟܐ؟ ܠܐ ܡܨܐ ܡܬܪܣܝ ܐܘ ܪܘܐ ܐܘ ܫܪܐ ܬܘܪܣܝܐ ܐܘ ܡܦܠܚܝ ܐܘܟܣܝܓܝܢ. ܒܫܪܪܐ ܠܐ ܡܨܐ ܒܝܪܘܣ ܙܝܕ ܐܠܐ ܓܘ ܟܒܪܬܐ، ܝܥܢܝ ܒܝܪܘܣ ܠܐ ܡܨܐ ܙܝܕ ܐܝܟ ܕܐܡܪܢ ܓܘ ܒܟܬܝܪܝܐ، ܒܟܬܝܪܝܐ ܟܒܪܬܐ ܒܫܘܪܝܐ ܕܝܗ، ܚܙܝܬܘܢ ܕܐܟܝ ܝܠܗ ܟܒܪܬܐ DNA ܒܫܘܠܡܐ ܕܝܗܒܐ ܠܢ ܦܨܠܝ ܬܪܝܢ ܟܒܪܬܐ، ܝܗܒܐ ܠܢ ܬܪܝܢ ܟܒܪܬܐ ܕܡܝܢܐ ܠܟܒܪܬܐ ܫܪܫܝܬܐ. ܐܠܐ ܠܐܟܐ ܠܐ ܙܝܕ ܐܠܐ ܓܘ ܟܒܪܬܐ، ܡܐܟ ܕܐܡܪܢ ܓܘ ܟܒܪܬܐ ܡܐ ܕܡܚܪܘ ܠܗ ܟܒܪܬܐ. ܚܙܝܬܘܢ؟ ܠܐܟܐ مهم ܝܠܗ، ܠܐ ܡܨܐ ܒܝܪܘܣ ܙܝܕ ܐܠܐ ܓܘ ܟܒܪܬܐ، ܐܝܬܠܢ ܚܝܬܐ ܩܝܡܐ ܒܓܪܐ ܡܩܒܠܢܐ. ܡܩܒܠܢܐ ܡܐ ܝܠܗ ܡܩܒܠܢܐ؟ ܕܐܝ ܐܬܚ ܡܩܒܠܢܐ ܝܠܗ ܒܪܝܐ ܚܝܐ، مهم ܝܠܗ، ܫܩܠ ܡܛܦܠܢܐ ܬܘܪܣܝܐ ܡܢܗ. ܡܩܒܠܢܐ ܝܠܗ ܡܘܕܝ؟ ܗܘ ܕܫܩܠ ܡܛܦܠܢܐ، ܝܥܢܝ ܗܘ ܓܘܫܡܐ ܕܗܘܐ ܡܛܦܠܢܐ ܐܠܗ ܫܩܠ ܡܢܗ ܬܘܪܣܝܐ. ܚܙܝܬܘܢ؟ ܡܦܠܚܬܐ ܕܟܒܪܬܐ ܡܩܒܠܢܐ ܐܝܟ مصنع ܙܥܘܪܐ ܪܒܐ. ܐܝܬܠܢ ܐܠܨ ܒܝܪܘܣ ܡܩܒܠܢܐ ܥܠ ܬܘܪܣܝܐ ܕܒܝܪܘܣ ܒܫܘܦܐ ܕܩܝܡܬܐ ܚܘܦܛܐ ܚܝܘܬܢܝܬܐ. ܡܩܒܠܢܐ ܝܠܗ ܒܪܝܐ ܚܝܐ، مهم ܝܠܗ ܐܟܐ ܐܢܢܩܝܐ ܝܠܗ، ܫܩܠ ܡܛܦܠܢܐ ܬܘܪܣܝܐ ܡܢܗ، ܐܘ ܫܩܠ ܠܗ ܒܝܬ ܓܘܙܐ، ܐܝܟ ܕܐܡܪܚ ܐܝܟ ملجأ، ܬܗܘܐ ܕܐܟܝ ܒܝܬܘܬܐ ܐܠܗ ܫܩܠ ܡܢܗ ܬܘܪܣܝܐ ܡܩܒܠܢܐ. ܚܙܝܬܘܢ؟ ܡܩܒܠܢܐ ܡܘܕܝ ܝܠܗ؟ ܡܛܦܠܢܐ ܡܘܕܝ ܝܠܗ؟ ܡܛܦܠܢܐ ܝܠܗ ܗܘ ܕܗܘ ܫܩܠ ܬܘܪܣܝܐ ܡܢ ܩܒܠܢܐ. ܡܩܒܠܢܐ ܡܘܕܝ ܝܠܗ؟ ܐܡܪܚ ܝܠܗ ܗܘ ܕܗܘܐ ܐܝܟ ܒܝܬ ܓܘܙܐ ܩܐ ܡܛܦܠܢܐ. ܚܙܝܬܘܢ ܩܕ ܫܩܠ ܬܘܪܣܝܐ ܡܢܗ. ܚܙܝܬܘܢ ܠܐܟܐ ܐܝܬܠܢ ܐܗܐ ܐܣܟܝܡܐ. ܐܝܬܠܢ ܐܗܐ ܐܣܟܝܡܐ، virus ܠܐ ܝܠܗ ܟܘܪܬܐ، ܠܐ ܝܠܗ ܟܘܪܬܐ ܟܕ ܠܝܬܠܗ cytoplasm ܘܠܐ ܛܦܣܢܝܬܐ. ܠܝܬܠܗ cytoplasm. ܒܝܕܥܝܐ ܝܬܘܢ ܕܝܬ ܐܬܚ ܦܬܐ ܐܚܪܝܬܐ، ܡܐ ܝܠܗ ܦܘܪܫܢܐ ܒܝܢܗ ܘܒܝܢ ܒܪܝܐ ܚܝܐ ܘܕܐܬܚ ܐܣܟܝܡܐ ܕvirus. ܐܝܬܢ ܠܐܟܐ ܐܕܫܢܬܐ ܕvirus، ܫܘܐܠܐ ܡܨܝܢܬܐ ܝܠܗ، ܡܐ ܝܠܗ ܐܕܫܢܬܐ ܕvirus ܠܦܘܬ ܡܘܕܝ ܡܐܕܫܢ ܠܐܟܐ؟ ܠܦܘܬ ܚܕ ܐܣܟܝܡܐ ܐܘ ܐܕܫܐ ܕܡܪܥܐ ܕܡܒܪܝ ܠܗ ܐܬܪܝܗܝ ܠܕܘܪܬܐ ܕܚܝܘܬܐ ܐܘ ܠܐܕܫܐ ܕܗܘܠܐ ܝܪܬܘܬܢܝܐ. ܚܒܫ ܥܠ، ܕܝܬ ܐܬܚ ܗܘܠܐ ܝܪܬܘܬܢܝܐ ܥܠ ܡܘܕܝ ܚܒܫ؟ ܓܠܐ ܐܣܟܝܡܐ ܪܫܝܐ ܐܪܒܥܐ ܡܢ virus، ܓܘ ܐܣܟܝܡܐ ܕܬܪܝ ܕܝܬ ܐܬܚ ܐܣܟܝܡܐ ܕvirus، ܟܠ virus ܬܪܝܨܐ ܝܠܗ ܡܢ ܗܘܠܐ ܝܪܬܘܬܢܝܐ، ܓܘܗ ܩܠܦܐ ܦܪܘܬܝܢܝܐ. ܢܛܪ ܩܠܦܐ ܦܪܘܬܝܢܝܐ ܗܘܠܐ ܝܪܬܘܬܢܝܐ، مهم ܝܠܗ ܐܟܐ. ܐܬܪܝ، ܡܥܕܪܢ virus ܥܠ ܥܒܪܬܐ ܓܘܝܐ ܕܟܘܪܬܐ ܕܡܩܒܠܢܐ، ܪܒܐ ܡܢ virus ܩܠܦܐ ܦܪܘܬܝܢܝܐ، ܘܗܘ ܝܠܗ ܕܝܠܝܬܐ ܘܕܒܝܬܘܬܐ. ܒܝܕܥܝܐ ܝܬܘܢ، ܐܝܬܠܢ ܕܐܝܐ ܗܘܠܐ ܝܪܬܘܬܢܝܐ ܡܘܕܝ ܝܠܗ؟ ܟܕ ܝܘܚ ܒܐܡܪܐ ܚܒܫ ܥܠ ܗܘܠܐ ܝܪܬܘܬܢܝܐ، ܗܘ ܕvirus ܚܡܘܨܐ ܓܪܘܡܝܐ ܒܨܘܪܐ ܕܐܘܟܣܝܓܢ، DNA. ܐܝܬܠܢ DNA ܘRNA. ܐܠܐ ܚܡܘܨܐ ܓܪܘܡܝܐ ܕܪܝܒܘܙܝ. RNA ܝܠܗ ܚܡܘܨܐ ܓܪܘܡܝܐ ܕܪܝܒܘܙܝ. DNA ܝܠܗ ܚܡܘܨܐ ܓܪܘܡܝܐ ܒܨܘܪܐ ܕܐܘܟܣܝܓܢ. ܚܒܫ ܐܕܫܐ ܕܚܡܘܨܐ ܓܪܘܡܝܐ ܥܠ ܡܘܕܥܢܘܬܐ ܡܬܪܨܬܐ ܕܦܪܘܬܝܢܐ، ܐܝܐ DNA، ܐܝ مهم ܝܠܗ ܐܟܐ ܝܠܘܦ̈ܐ. ܥܠ DNA. DNA. ܐܝܐ ܐܢܢܩܝܬܐ ܝܠܗ. ܕܝ ܐܬܚ ܒܘܬ، ܐܝܐ ܐܢܢܩܝܬܐ ܝܠܗ ܝܠܘܦ̈ܐ. ܐܟܠܬܐ. ܐܝܬܠܢ DNA ܘܐܝܬܠܢ RNA. ܠܐ، ܐܝܬܠܢ DNA ܓܪܘܡܝܐ ܒܨܘܪܐ ܕܐܘܟܣܝܓܢ، ܐܠܐ ܚܡܘܨܐ ܕܪܝܒܘܙܝ. DNA ܝܠܗ ܚܡܘܨܐ ܓܪܘܡܝܐ ܕܚܒܫ ܥܠ ܡܘܕܥܢܘܬܐ ܠܡܬܪܨܬܐ ܕܦܪܘܬܝܢܐ. virus ܡܒܪܐ ܫܘܫܡܢܐ ܘܫܠܩܘ ܕܡܝܐ ܚܒܫ ܥܠ، ܫܠܩܘ ܕܡܝܐ ܚܒܫ ܥܠ DNA. ܐܟܐ مهم ܝܠܗ. ܫܠܩܘ ܕܡܝܐ ܕܐܡܪܚ ܥܠ ܐܝܢܝ ܚܡܘܨܐ ܚܒܫ، ܐܡܪܝܬܘܢ DNA. ܘvirus ܡܒܪܐ ܫܘܥܠܐ ܘܐܢܦܠܘܢܙܐ ܚܒܫ ܥܠ RNA. RNA ribose ܡܘܕܝ ܝܠܗ ܡܥܢܝܐ؟ ܕܐܚܢܝ DNA ܐܡܪܢ ܡܘܕܥܢܘܬܐ، ribose ܚܒܫ ܥܠ ܫܟܪܘܬܐ، ܥܠ phosphate، ܥܠ ܟܢ̈ܐ ܢܝܬܪܘܓܝܢܝ̈ܐ. ܐܝ ܒܬܪ ܗܕܟ ܫܩܠܚ. virus ܡܒܪܐ AIDS ܘܝܠܗ ܝܕܝܥܐ، ܐܝܬܠܢ ܒܝܪܘܣܐ ܒܘܨܪܐ ܕܡܪܕܝܘܬܐ ܒܪܢܫܐ ܩܢܝܐ ܚܒܫ ܥܠ RNA. ܝܥܢܝ ܕܐܝܐ ܐܝܬܠܢ AIDS ܘܫܘܥܠܐ ܘܐܢܦܠܘܢܙܐ ܝܠܗ RNA. ܐܠܐ ܫܠܩܘ ܐܗܐ ܐܝܬܠܢ ܚܒܫ ܥܠ DNA. ܡܕܟܪ ܬܪܝܢ ܐܘܪ̈ܚܬܐ ܠܐܕܫܢܬܐ ܕvirus. ܬܪܝܢ ܐܘܪ̈ܚܬܐ ܠܐܕܫܢܬܐ ܕvirus. ܐܡܝܪܗ ܠܦܘܬ ܐܣܟܝܡܐ ܐܘ ܐܕܫܢܬܐ ܕܡܒܪܝ ܠܗ ܡܪܥܐ ܘܐܕܬܪܝ ܠܕܘܪܬܐ ܕܚܝܘܬܝܗܝ. ܗܘ ܠܐܟܐ. ܐܘ ܠܕܘܪܬܐ ܕܚܝܘܬܝܗܝ ܐܘ ܐܕܫܐ ܕܗܘܠܐ. ܕܝܕ ܐܬܚ ܐܣܟܝܡܐ ܕvirus. ܐܣܟܝܡܐ ܪܫܝܐ ܠvirus. ܐܣܟܝܡܐ ܕvirus ܝܠܗ ܐܪܒܥܐ ܐܣܟܝܡ̈ܐ. ܚܕ ܝܠܗ ܒܠܘܪܝܬܐ، ܐܕܬܪܝ ܓܘܬܢܝܬܐ، ܐܢܐ ܬܚܘܬ ܡܪܘܪܘܢܐ ܝܠܗ، ܗܠܒܬ ܐܢܐ ܬܚܘܬ ܡܪܘܪܘܢܐ، ܐܗܐ ܝܠܗ ܬܚܘܬ ܡܪܘܪܘܢܐ. ܐܝܬܠܢ ܐܣܛܘܢܝܐ، ܐܬܪܝ ܝܠܗ ܡܪܟܒܬܐ ܐܬܝܪܝܬܐ. ܐܝܬܠܢ ܐܣܟܝܡܐ ܕvirus، ܐܝܟ ܡܘܕܝ ܐܘ ܐܣܟܝܡܐ ܐܢܝ ܡܪܥܐ ܐܝܬܠܢ ܚܒܫ ܥܠ ܕܐ ܫܦܠܐ ܕܫܒܪ̈ܐ، ܐܝܬܠܢ ܕܡܐ، ܫܦܠܐ ܕܫܒܪ̈ܐ ܕܡܐ ܦܚܠܬܐ ܒܠܘܪܝܬܐ ܓܠܝܐ ܠܐܟܐ. ܐܝܬܠܢ ܓܘܬܐ ܡܒܝܢ ܒܝܪܘܣ ܐܢܦܠܘܢܙܐ ܐܝܟ ܓܘܬܐ ܘܒܝܪܘܣ ܕܐܝܕܣ، ܐܝܬܠܗ ܐܗܐ ܐܣܟܝܡܐ، ܝܥܢܝ ܒܪܢܫܐ ܕܗܘܐ ܛܦܝܐ ܒܒܝܪܘܣ ܕܐܝܕܣ ܘܐܝܬܠܢ ܐܢܦܠܘܢܙܐ ܐܗܐ ܐܣܟܝܡܐ ܗܘܐ ܓܘ ܕܓܘܫܡܐ ܕܝܗ، ܐܝܬܠܗ ܐܢܦܠܘܢܙܐ ܓܘܬܢܝܬܐ. ܐܝܬܠܢ ܐܣܛܘܢܝܐ، ܒܝܪܘܣ ܡܪܥܐ ܕܒܪܒܙܬܐ ܕܬܘܬܘܢ، ܡܕܡܐ ܐܣܛܘܢܝܐ ܗܘ ܕܝܨܝܦܐ ܕܝܥܝܬܐ ܕܬܘܬܘܢ. ܐܗܐ ܡܪܟܒܬܐ ܐܬܝܪܝܬܐ ܚܙܝܬܘܢ ܕܐܟܝ ܗܘܝܐ. ܝܠܗ ܡܢ ܟܢܘܫܝܬܐ ܕܒܝܪܘܣ ܝܨܝܦܐ ܒܟܬܪܝܐ ܒܠܚܘܕ ܘܝܬܪ ܡܢܗ ܡܒܝܢ ܩܘܪܒܐܝܬ ܐܝܟ ܡܪܟܒܬܐ ܐܬܝܪܝܬܐ. ܐܗܐ ܐܕܫܐ، ܝܥܢܝ ܡܦܚܠܬܐ ܐܗܐ ܝܠܗ ܐܣܟܝܡܐ ܕܒܝܪܘܣ، ܠܐ ܓܠܛܝܬܘܢ ܒܝܢ ܐܣܟܝܡܐ ܕܒܝܪܘܣ ܐܪܒܥܐ ܝܠܗ، ܐܕܫܢܬܐ ܕܒܝܪܘܣ ܝܠܗ ܒܬܪܝ ܐܣܟܝܡ̈ܐ، ܐܬܝ، ܐܕܫܢܝ ܠܦܘܬ ܐܣܟܝܡܐ، ܐܘ ܐܕܫܢ ܦܘܬ ܐܣܟܝܡܐ ܘܐܕܫܐ ܕܡܪܥܐ ܕܡܒܪܝ ܠܗ ܘܐܘ ܕܘܪܬܐ ܕܚܝܘܬܝܗܝ. ܕܐܬܚ ܦܪܝܬܐ ܕܒܝܪܘܣ، ܕܐܟܝ ܦܪ. ܝܠܘܦ̈ܐ، ܠܐܟܐ ܐܝܬܠܢ ܡܦܪܝܢܘܬܐ ܕvirus، ܕܐܟܝ ܦܪܝ virus. ܦܪܝ ܒܬܪܝ ܐܘܪ̈ܚܬܐ. ܚܕ ܝܠܗ ܕܘܪܬܐ ܕܐܝܟܢܝܘܬܐ، ܐܕܬܪܝ ܝܠܗ ܕܘܪܬܐ ܕܡܟܬܢܝܬܐ، ܝܥܢܝ الاندماجية. ܐܝܬܠܢ ܕܘܪܬܐ ܕܐܝܟܢܝܘܬܐ، ܠܐܟܐ ܗܘܠܗ ܡܒܝܘܢܐ ܐܢ ܐܪܒܥ ܦܣܘܥܝܬ̈ܐ. ܕܘܪܬܐ ܕܐܝܟܢܝܘܬܐ ܡܘܕܝ ܝܠܗ؟ ܝܠܗ ܐܘܪܚܐ ܕܡܦܪܝܢܘܬܐ ܕvirus ܡܛܐ ܒܓܘܗ ܒܟܒܪܬܐ ܡܩܒܠܢܬܐ، ܡܟܣܐ ܠܗ ܦܘܠܐ ܝܪܬܘܬܢܝܐ ܘܫܚܠܦ ܠܗ ܠܡܨܢܥܐ ܕvirus. ܝܕܥܝܬܘܢ ܐܝܟ ܐܟܐ ܡܒܝܘܢܐ ܝܢ ܠܐܟܐ. ܕܗܝ ܐܬܚ ܕܘܪܬܐ ܕܐܝܟܢܝܘܬܐ ܡܘܕܝ ܝܠܗ؟ ܐܝܐ ܝܠܗ ܟܒܪܬܐ، ܠܐ، ܐܘ ܝܠܗ ܡܩܒܠܢܐ، ܐܘܐ virus ܝܠܗ ܡܛܦܠܢܐ ܥܠ ܟܒܪܬܐ. ܐܝܡܢ ܕܥܒܪ ܓܘܗ ܡܘܕܝ ܥܒܕ؟ ܡܡܛܐ virus ܒܟܒܪܬܐ ܡܩܒܠܢܬܐ، ܐܝ ܝܠܗ ܟܒܪܬܐ ܡܩܒܠܢܬܐ ܕvirus. ܐܘܐ ܝܠܗ virus، ܚܙܝܬܘܢ ܠܗ ܐܘܐ virus، ܕܐܟܝ ܝܠܗ ܐܣܟܝܡܐ ܕܝܗ ܕܐܟܝ ܡܪܟܒܬܐ ܐܬܝܪܝܬܐ. ܚܙܝܬܘܢ ܕܐܟܝ ܝܠܗ ܐܘܐ ܣܡܘܩܐ ܡܘ ܝܠܗ؟ ܝܠܗ ܗܘܠܐ ܝܪܬܘܬܢܝܐ. ܗܘܠܐ ܝܪܬܘܬܢܝܐ ܐܡܪܢ ܐܡܐ ܝܠܗ DNA ܠܘ RNA. ܐܟܝ ܝܠܗ ܐܢܙܝܡܐ ܐܝܡܢ ܕܥܒܪ ܥܠ ܟܒܪܬܐ ܡܩܒܠܢܬܐ ܐܕܬܪܝ. ܛܦܐ virus ܐܝܡܢ ܕܥܒܪܗ ܗܘܠܐ ܝܪܬܘܬܢܝܐ ܓܘ ܟܒܪܬܐ ܡܩܒܠܢܬܐ، ܒܗܘܠܐ ܝܪܬܘܬܢܝܐ ܛܦܐ virus ܟܒܪܬܐ ܝܢ ܡܪܦܐ virus ܗܘܠܐ ܝܪܬܘܬܢܝܐ ܓܘ ܟܒܪܬܐ ܡܩܒܠܢܬܐ. ܐܕܬܠܬܐ، ܐܝܡܢ ܕܦܐܫ ܓܝܢܐ ܕvirus ܓܘܝܐ ܕܟܒܪܬܐ ܡܩܒܠܢܬܐ، ܡܘ ܒܪܐ ܠܗ؟ ܫܠܛܢܝ ܥܠ ܚܘܦܛܝܗܝ ܘܫܚܠܦ ܠܝ ܠܡܨܢܥܐ ܕvirus. ܝܥܢܝ ܠܐܟܐ ܡܘܕܝ ܥܒܪܗ؟ ܐܝܡܢ ܕܥܒܪܗ virus ܓܘ ܟܒܪܬܐ ܚܝܐ، ܐܝܐ ܟܒܪܬܐ ܚܝܐ ܝܗܘܐ ܠܝܬ ܗܘܐ ܠܗ ܟܘ ܡܢܕܝ. ܐܝܡܢ ܕܥܒܪܗ ܓܘܗ ܩܡ ܫܚܠܦ virus ܠܡܨܢܥܐ. ܚܙܝܬܘܢ، ܝܥܢܝ ܐܝܒܗ ܗܘܠܐ ܝܪܬܘܬܢܝܐ، ܐܝܒܗ virus، ܐܢܙܝܡܐ ܗܘܐ ܠܗ ܓܘ ܕܝܗ. ܐܕܐܪܒܥܐ، ܫܡܛ virus ܚܕܬܐ ܓܘܕܐ ܟܒܪܬܢܝܐ. ܚܙܝܬܘܢ ܡܘܕܝ ܥܒܕ ܠܗ ܐܝܡܢ ܕܥܒܪܗ ܓܘ ܟܒܪܬܐ، ܘܦܠܚ ܠܗ ܦܘܠܚܢܐ، ܫܡܛ ܠܗ ܘܡܛܘܪܣ ܠܗ ܡܨܢܥܐ ܘܗܘܠܐ ܝܪܬܘܬܢܝܐ DNA. ܡܘ ܥܒܕ ܠܗ ܒܫܘܠܡܐ؟ ܫܡܛ ܠܗ virus ܚܕܬܐ ܓܘܕܐ ܟܒܪܬܢܝܐ، ܟܒܪܬܐ ܕܡܩܒܠܢܬܐ، ܟܐܢ ܡܫܪܐ ܕܘܪܬܐ ܡܢ ܚܕܬܐ. ܝܥܢܝ ܐܗܐ ܚܙܝܬܘܢ ܦܠܛ ܠܗ virus، ܡܛܘܪܣ ܠܗ virus ܚܕܬܐ، ܝܥܢܝ virus ܒܥܝ ܡܛܦܐ ܟܒܪܬܐ ܐܚܪܬܐ. Virus ܝܠܗ ܛܥܝܢܐ ܒܗܘܠܐ ܝܪܬܘܬܢܝܐ، ܐܙܠ ܟܒܪܬܐ ܐܚܪܬܐ ܓܘ ܓܘܫܡܢ. ܓܘܫܡܢ ܝܠܗ ܚܒܝܫܐ ܥܠ ܡܠܝܘܢ̈ܐ ܕܟܒܪ̈ܬܐ ܠܐ؟ ܥܒܪ ܓܘ ܟܒܪܬܐ ܐܚܪܬܐ، ܡܚܪܒ ܠܗ نفس ܕܐܝܐ ܦܣܘܥܬܐ. ܐܝܐ ܐܡܪܚ ܠܗ ܕܘܪܬܐ ܕܐܝܟܢܝܘܬܐ، ܦܪܝܬܐ ܕvirus، ܦܪܐ virus ܓܘܝܐ ܕܟܒܪܬܐ. Virus ܦܪܐ ܓܘ ܟܒܪܬܐ. ܚܙܝܬܘܢ، ܐܝܬܠܢ ܕܐܝܐ ܕܘܪܬܐ ܕܡܫܬܢܝܬܐ. ܐܝܬܠܢ ܕܘܪܬܐ ܕܡܫܬܢܝܬܐ ܝܠܗ ܗܦܟܐ ܕܝܗ. ܓܘ ܕܘܪܬܐ ܕܡܫܬܢܝܬܐ ܡܘܕܝ ܒܪܐ؟ ܕܡܓܝ ܓܝܢܐ ܕvirus ܥܡ ܓܝܢܐ ܕܟܒܪܬܐ ܕܡܩܒܠܢܬܐ، ܝܥܢܝ ܐܝ ܗܘܝܐ ܒܘܫ ܢܝܚܬܐ ܡܢ ܕܝܗ، ܐܝܐ ܒܘܫ ܒܣܘܪܗܒܐ ܗܘܝܐ. ܩܕ ܚܕܟܡܐ virus ܠܐ ܪܚܫܝ ܬܪܝܨܐܝܬ ܠܕܘܪܬܐ ܕܐܝܟܢܝܘܬܐ، ܢܣܚܝ ܗܠ virus ܟܒܪܬܐ ܡܩܒܠܢܬܐ ܒܗܘܠܐ ܝܪܬܘܬܢܝܐ. ܓܘ ܕܘܪܬܐ ܕܡܫܬܢܝܬܐ ܩܢܝܐ ܥܠ ܟܒܪܬܐ ܚܕܬܐ، ܐܝܡܢ ܕܦܠܓܐ ܟܒܪܬܐ ܡܩܒܠܢܬܐ ܥܠ ܢܘܣܚܐ ܡܢ ܓܝܢܐ ܕvirus، ܡܨܝܢܬܐ ܝܠܗ ܕܦܝܫܐ ܫܠܝܬܐ ܠܥܕܢܐ ܒܘܫ ܝܪܝܟܬܐ. ܐܠܐ ܐܝܡܢ ܕܚܦܛܢ ܡܫܪܝ ܕܘܪܬܐ ܕܐܝܟܢܝܘܬܐ، ܦܘܠܚܢܐ ܡܛܪܣܐ ܢܘܣܚܐ ܚܕܬܐ ܡܢ virus. ܠܐܟܐ ܝܠܗ ܐܘܪܚܐ ܠܐ ܪܚܫ ܓܘܗ ܚܕܟܡܐ virus ܡܚܕܢܐܝܬ، ܝܥܢܝ ܡܐܟ ܕܝܠܗ ܓܘ ܕܘܪܬܐ ܕܐܝܟܢܝܘܬܐ، ܐܠܐ ܒܪܐ ܓܘܗ ܟܠ ܟܒܪܬܐ، ܚܕܟܡܐ ܡܢ ܟܒܪ̈ܬܐ ܡܩܒܠܢ̈ܐ، ܦܘܠܚܬܐ ܥܠ ܢܘܣܚܐ ܡܢ ܓܝܢܐ ܕvirus، ܬܥܒܕܝ ܠܗ ܢܘܣܚܐ ܒܗܘܠܐ ܝܪܬܘܬܢܝܐ. ܝܥܢܝ ܓܝܢܐ ܕvirus ܕܡܓܝ ܡܢ ܓܝܢܐ ܕܐܗܐ ܟܒܪܬܐ ܡܩܒܠܢܬܐ. ܡܐ ܝܠܗ ܕܘܪܬܐ ܕܐܝܟܢܝܘܬܐ؟ ܐܝܟ ܕܡܘܒܝܢ، ܕܘܪܬܐ ܕܐܝܟܢܝܘܬܐ ܗܘܠܗ ܠܐܟܐ. ܝܠܗ ܕܘܪܬܐ ܕܐܝܟܢܝܘܬܐ، ܓܘܗ ܡܘܕܝ ܒܪܐ؟ ܫܡܛܐ ܟܒܪܬܐ، ܗܘ virus ܐܝܡܢ ܕܥܒܪ ܘܫܡܛ ܠܗ ܟܒܪܬܐ، ܝܢ ܦܪܐ ܓܘܗ ܕܝܗ ܘܡܒܪܐ ܡܨܢܥܐ ܕvirus، ܐܗܐ ܐܡܪܚ ܠܗ ܕܘܪܬܐ ܕܐܝܟܢܝܘܬܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܫܘܐܠܐ ܕܝܗܒܢ ܠܘܟܘܢ، ܕܐܟܝ ܕܡܐ virus ܒܪܝܐ ܚܝܐ ܘܕܐܟܝ ܚܠܦ ܥܡܗ؟ ܕܐܡܪܝܬܘܢ virus ܐܝܟ ܒܪܝܐ ܚܝܐ ܝܠܗ، ܚܒܫ virus ܥܠ ܦܪܘܬܝܢܐ ܘܗܘܠܐ ܝܪܬܘܬܢܝܐ. ܐܦ ܐܚܢܝ ܒܪܝܐ ܚܝܐ ܚܒܫ ܟܠ ܒܪܝܐ ܚܝܐ ܥܠ ܗܘܠܐ ܝܪܬܘܬܢܝܐ ܦܪܘܬܝܢܐ. ܐܠܐ ܚܠܦ ܥܡ ܒܪܝܐ ܚܝܐ، ܘܝܪܘܣ ܚܪܒ ܥܡ ܕܪܝܐ ܚܝ̈ܐ ܐܚܪ̈ܢܐ. ܡܘܕܝ؟ ܠܦܘܬ ܡܘ؟ ܠܐ ܐܟܠ، ܠܐ ܪܘܐ، ܠܐ ܦܬܦܬ ܬܘܪܣܝܐ ܘܠܐ ܡܦܠܚ ܐܘܟܣܝܓܝܢ. ܐܘܐ ܝܠܗ ܚܘܠܦܐ ܒܝܢ ܘܝܪܘܣ ܘܒܪܝܐ ܚܝ̈ܐ ܐܚܪ̈ܢܐ. ܐܠܐ ܕܡܝܘܬܐ ܝܠܗ ܡܘܕܝ؟ ܚܒܫܝ ܒܪܝܐ ܚܝ̈ܐ ܘܘܝܪܘܣ ܥܠ ܦܪܘܬܝܢܐ ܘܗܘܠܐ ܝܪܬܘܬܢܝܐ. ܐܗܐ ܝܠܗ ܫܘܐܠܐ. ܕܐܝ ܕܐܡܪܚ ܣܡܣܡܬܐ ܕܛܦܝܬܐ ܒܘܝܪܘܣ. ܕܐܟܝ ܡܣܡܣܡܚ ܠܗ ܓܢܢ ܒܛܦܝܬܐ ܕܘܝܪܘܣ؟ ܗܠܒܬ ܡܢ ܐܢܬ ܫܒܪܐ ܡܣܡܣܡܚ ܠܗ، ܐܝܬܠܗ ܡܣܡܣܡܐ ܐܘܪܚܐ ܕܛܘܥܡܐ ܓܘ ܫܢ̈ܐ، ܓܘ ܫܢ̈ܐ ܕܫܒܪܘܬܐ، ܘܐܝܬܠܢ ܕܪܩܘܒܠ ܕܪ̈ܡܢܢܐ ܐܚܪ̈ܢܐ ܫܩܠܝ ܠܗ ܛܘܥܡܐ ܚܕܬܐ، ܐܝܬܠܢ ܛܘܥܡܐ ܓܘ ܫܢ̈ܐ ܙܥܘܪ̈ܐ، ܡܢ ܡܫܪܝ ܡܢ، ܝܥܢܝ ܫܒܪܐ ܡܢ ܝܠܝܕܘܬܐ ܕܝܗ ܗܠ ܥܘܡܪܐ 7 ܫܢ̈ܐ ܘܥܒܪܬܐ ܠܡܕܪܫܬܐ، ܘܐܝܬܠܢ ܛܘܥܡܐ ܚܕܬܐ ܡܨܝܢܬܐ ܕܢܛܪܝ ܠܘܟ ܡܢ ܛܦܝܬܐ ܕܘܝܪܘܣ. ܚܙܝܬܘܢ ܐܟܐ ܝܠܗ ܫܠܝܐ ܘܝܪܘܣ ܫܠܩܘ ܕܡܝܐ ܓܘܝܐ ܕܓܘܫܡܐ ܐܦ ܒܬܪ ܛܫܝܬܐ ܩܥܝܬܐ ܣܡܘܩܐ. ܚܙܝܬܘܢ ܐܘܐ ܝܠܗ ܣܒܒܐ ܕܝܗ ܝܠܗ ܘܝܪܘܣ. ܐܝܬܠܢ ܓܕܝܡܐ ܐܢܢܩܝܐ ܝܠܗ، ܐܝܬܠܢ ܫܘܐܠܐ ܡܦܠܚ ܬܪܝܢ ܚܫܚܬ̈ܐ ܕܐܬܝ ܓܘ ܚܕ ܦܬܓܡܐ ܘܝܪܘܣ ܘܡܩܒܠܢܐ ܡܘܕܝ ܝܠܗ. ܕܝܠܝܬܐ ܡܫܘܬܦܐ ܓܘ ܘܝܪܘܣ ܒܪܝܐ ܚܝ̈ܐ ܝܠܗ ܡܘܕܝ؟ ܚܙܝܬܘܢ ܡܫܘܬܦܝ ܓܘܗ ܐܟܠܬܐ ܝܠܗ ܠܐ، ܕܡܟܬܐ، ܡܦܪܝܬܐ، ܠܘ ܪܘܝܬܐ ܝܠܗ ܕܡܟܬܐ. ܚܙܝܬܘܢ. ܫܘܐܠܐ ܬܠܬܐ، ܫܡܐ ܦܣܘܥܝܬ̈ܐ ܐܪܒܥܐ ܓܘ ܕܘܪܬܐ ܕܐܝܟܢܝܘܬܐ، ܐܝܐ ܦܪܝܬܐ ܕܐܝܟܢܝܘܬܐ ܐܪܒܥܐ ܦܣܘܥܝܬ̈ܐ. ܫܘܐܠܐ ܕܐܪܒܥܐ، ܡܢܗܪ ܦܘܪܫܢܐ ܒܝܢ ܕܘܪܬܐ ܕܐܝܟܢܝܘܬܐ ܘܕܘܪܬܐ ܕܡܫܬܐ. ܕܘܪܬܐ ܕܐܝܟܢܝܘܬܐ ܐܡܝܪܢ، ܕܘܪܬܐ ܕܐܝܟܢܝܘܬܐ ܡܘܕܝ ܝܠܗ؟ ܚܦܛܢܝ ܓܘܗ ܓܝܢ̈ܐ، ܐܝ مثلا ܐܡܝܪܢ ܐܝܡܢ ܕܥܒܪ ܘܝܪܘܣ ܓܘ ܟܘܪܬܐ ܫܡܛ ܠܗ ܘܡܫܚܠܦܐ ܠܡܨܢܥܐ، ܐܠܐ ܓܘ ܕܘܪܬܐ ܕܡܫܬܢܝܬܐ ܕܡܓܝ ܓܝܢ̈ܐ ܕܘܝܪܘܣ ܥܡ ܓܝܢ̈ܐ ܕܡܬܩܒܠܢܬܐ ܐܝܟ ܕܚܪܢ، ܘܠܐ ܡܫܪܝ مثلا ܐܝܟ ܕܐܡܪܚ ܚܕܢܐܝܬ مباشرة، ܐܠܐ ܦܝܫܝ ܚܕ ܡܬܚܐ ܪܒܐ ܝܪܝܟܬܐ، ܓܝܢ̈ܐ ܦܝܫܝ ܡܬܚܐ ܒܘܫ ܝܪܝܟܬܐ ܡܢ ܕܘܪܬܐ ܕܐܝܟܢܝܘܬܐ. ܝܠܘܦܐ ܐܝܬܠܢ ܫܘܐܠܐ ܕܦܣܘܩܐ ܩܕܡܝܐ، ܒܟܬܪܝܐ ܘܘܝܪܘܣ، ܝܠܗ ܫܘܐܠܐ ܩܐܠܘܟܘܢ، ܫܘܐܠܐ ܩܐܠܘܟܘܢ ܒܥܝܢ ܦܘܢܝܐ ܡܢܘܟܘܢ، ܫܕܪܝܬܘܢ ܠܝ ܐܠܝ بريد إلكتروني ܡܢ ܫܘܐܠܐ ܕܚܕ، ܐܢܐ ܟܠܝܗܝ ܫܘܐܠܐ ܕܚܕ ܝܠܗ ܡܚܡܕ ܥܢܘܬܐ، ܘܡܢ ܫܘܐܠܐ ܕܚܡܫܐ ܝܠܗ ܗܠ 12 ܝܠܗ ܓܘܒܝܐ، ܘܫܘܐܠܐ ܐܚܪܢܐ ܝܠܗ ܦܘܢܝܐ ܟܪܝܐ، ܒܥܝܢ ܡܢܘܟܘܢ ܡܚܠܝܬܘܢ ܠܗ ܐܠܝ، ܡܫܕܪܝܬܘܢ ܠܗ ܐܠܝ ܥܠ بريد إلكتروني. ܐܦ ܐܗܐ ܗܠ ܫܘܐܠܐ ܕ17، ܘܐܗܐ ܫܘܐܠܐ ܒܥܝܢ ܡܢܘܟܘܢ. ܫܘܐܠܐ ܕ25. ܚܙܝܬܘܢ 22، 23، 24 ܘ25. ܐܬܐ ܠܢ ܚܘܬܡܐ ܕܐܗܐ ܦܣ.